ܒܪܘܟܐ ܝܘܢ ܥܐܕܐ ܕܩܝܡܬܐ ܕܦܪܘܩܢ ܡܪܢ ܝܫܘܥ ܡܫܝܚܐ ܡܢ ܓܘ ܕܡܝ̈ܬܐ، ܩܐ ܟܠܗ ܟܪ̈ܣܛܝܢܐ ܘܐܬܘܪ̈ܝܐ. ܕܐܟܝ ܕܒܝܕܥܝܐ ܝܬܘܢ ܐܚܢܢ ܐܗܐ ܥܐܕܐ ܩܕ ܝܠܗ ܥܐܕܐ ܓܘܪܐ ܘܟܐ ܬܢܚ ܠܗ، ܟܐ ܕܒܩܚ ܠܗ، ܒܦܨܚܐ ܝܘܚ، ܗܡܘܢܐ ܝܘܚ، ܚܕ ܩܘܡܬܐ ܨܦܝܝ ܝܠܗ ܓܘ ܕܐܗܐ ܙܒܢܐ ܩܫܝܐ. ܒܟܠܗ ܩܘܡܝܬ̈ܐ ܚܪܒܐ ܕܩܕ ܩܘܡܐ ܝܢܐ، ܐܚܢܢ ܚܕ ܡܫܛܘܠܘܟ ܐܝܬܠܢ، ܚܕ ܗܝܒܝ ܐܝܬܠܢ، ܚܕ ܒܢܝܬ ܐܝܬܠܢ، ܚܕ ܪܓܫܬܐ ܐܝܬܠܢ، ܢܣܒܬ ܥܠ ܗܝܡܢܘܬܢ ܩܕ ܦܪܘܩܢ ܠܐ ܝܠܗ ܦܝܫܐ ܓܘ ܒܝܬ ܩܒܘܪܐ، ܐܠܐ ܚܝܐ ܝܠܗ، ܩܝܡܐ ܝܠܗ، ܘܗܘ ܝܠܗ ܒܪܘܢܐ ܕܐܠܗܐ. ܟܠ ܒܪܝܟܘܝܬ̈ܐ ܕܐܗܐ ܥܐܕܐ ܒܛܠܒܐ ܝܘܢ ܒܠܒܐ ܘܒܗܝܡܢܘܬܐ ܓܘ ܚܝ̈ܐ ܟܠ ܚܕ ܡܢܘܟܘܢ، ܐܝܟܐ ܕܐܗܐ ܕܘܢܝܐ ܕܩܕ ܒܚܝܐ ܝܬܘܢ ܘܒܥܡܪܐ ܝܬܘܢ. ܩܐ ܒܘܬ ܕܐܗܐ ܒܬ ܩܪܢ ܡܢ ܐܘܢܓܠܝܘܢ ܕܡܬܝ، ܩܦܠܐܘܢ ܕ28، 10 ܕܪ̈ܓܐ ܩܕܡܝ̈ܐ. ܗܕܟܐ ܒܐܡܪܐ ܗܡܙܡܢ ܕܡܪܝܐ ܓܘ ܐܘܢܓܠܝܘܢ ܕܡܬܝ، ܩܦܠܐܘܢ ܕ28، 10 ܕܪ̈ܓܐ ܩܕܡܝ̈ܐ. ܒܦܪܩܬܐ ܕܫܒܬܐ ܘܒܙܪܩܐ ܕܚܕܒܫܒܐ، ܐܬܐ ܠܗܘܢ ܡܪܝܡ ܡܓܕܠܝܬܐ ܘܡܪܝܡ ܐܚܪܬܐ ܕܚܙܝ ܠܩܒܪܐ. ܘܗܐ ܪܘܕܢܐ ܓܘܪܐ ܗܘܐ ܠܗ، ܣܒܒ ܡܠܐܟܐ ܕܡܪܝܐ ܨܠܐ ܠܗ ܡܢ ܫܡܝܐ ܘܡܘܚܕܪ ܠܗ ܠܟܐܦܐ ܡܢ ܬܪܥܐ ܘܬܝܒ ܠܗ ܥܠܗ. ܦܬܗ ܐܝܟ ܒܪܩܐ ܝܗܘܐ ܘܠܒܝܫܬܗ ܚܘܪܬܐ ܐܝܟ ܬܠܓܐ. ܪܓܕ ܠܗܘܢ ܢܛܘܪ̈ܐ ܡܢ ܙܕܘܥܬܝܗܝ ܡܢܗ ܘܗܘܐ ܠܗܘܢ ܐܝܟ ܡܝ̈ܬܐ. ܐܝܢܐ ܗܘܡܙܡ ܠܗ ܡܠܐܟܐ ܘܐܡܝܪܗ ܠܒܟܬܬ̈ܐ: ܐܚܬܘܢ ܠܐ ܙܕܥܝܬܘܢ، ܣܒܒ ܒܝܕܥܝܐ ܝܘܢ ܕܒܛܥܝܐ ܝܬܘܢ ܒܬܪ ܝܫܘܥ ܕܦܝܫ ܠܗ ܡܚܝܐ ܠܙܩܝܦܐ. ܠܐ ܝܠܗ ܠܐܟܐ، ܩܝܡܐ ܝܠܗ ܕܐܟܝ ܕܐܡܝܪܐ ܝܗܘܐ. ܬܝܡܘܢ ܘܚܙܝܡܘܢ ܠܕܘܟܐ ܕܓܘܗ ܡܘܬܒܐ ܝܗܘܐ ܡܪܢ. ܣܝܡܘܢ ܒܓܠܕܘܬܐ ܘܐܡܘܪܘܢ ܠܬܠܡܝ̈ܕܗ: ܩܝܡܐ ܝܠܗ ܡܢ ܓܘ ܡܝ̈ܬܐ، ܘܒܬ ܐܙܠ ܡܢ ܩܕܡ ܕܝܘܟܘܢ ܠܓܠܝܠܐ، ܬܡܐ ܒܬ ܚܙܝܬܘܢ ܠܗ. ܗܐ ܐܡܝܪܝ ܠܘܟܘܢ. ܘܕܥܪܗܘܢ ܐܢܝ ܒܟܬܬ̈ܐ ܒܡܠܝܣܬܐ ܡܢ ܩܒܪܐ ܒܙܕܘܥܬܐ ܒܚܕܘܬܐ ܓܘܪܬܐ، ܪܚܛ ܠܗܘܢ ܘܡܘܕܥ ܠܗܘܢ ܠܬܠܡܝ̈ܕܐ. ܘܗܐ ܝܫܘܥ ܬܦܝܩ ܠܗ ܒܝܗܝ ܘܐܡܝܪܗ ܐܠܝܗܝ: ܫܠܡܐ ܐܠܘܟܘܢ. ܘܐܢܝ ܐܬܐ ܠܗܘܢ ܘܕܒܝܩ ܠܗܘܢ ܐܩܠܬ̈ܗ ܘܣܓܕ ܠܗܘܢ ܐܠܗ. ܗܝܓܗ ܐܡܝܪܗ ܐܠܝܗܝ ܝܫܘܥ: ܠܐ ܙܕܥܝܬܘܢ، ܣܝܡܘܢ ܐܡܘܪܘܢ ܠܐܚܘܢܘ̈ܬܝ ܕܐܙܠܝ ܠܓܠܝܠܐ ܘܬܡܐ ܒܬ ܚܙܝ ܠܝ. ܡܘܕܝ ܝܠܗ ܡܥܢܝܐ ܕܥܐܕܐ ܕܩܝܡܬܐ ܩܐ ܕܝܢ؟ ܚܕܟܡܐ ܦܘܠܚܢ̈ܐ ܐܝܬܢ ܩܕ ܐܚܢܢ ܟܐ ܚܙܚ ܠܗܘܢ ܘܓܘ ܥܐܕܐ ܕܩܝܡܬܐ ܟܐ ܥܒܕܚ ܠܗܘܢ، ܝܢ ܥܐܕܐ ܓܘܪܐ ܩܕ ܟܐ ܡܕܟܪܝ ܡܘܕ ܦܘܠܚܢܐ ܓܘܪܐ ܩܐ ܕܝܢ ܗܘܝܐ ܝܠܗ. ܝܠ̈ܐ ܙܥܘܪ̈ܐ ܘܓܘ ܒܬܘ̈ܬܐ ܒܝܗ ܟܐ ܡܣܡܟܝ، ܒܝܗ ܟܐ ܡܦܠܫܝ، ܕܙܘܠܐ ܚܕܬܐ ܟܐ ܙܒܢܚ، ܚܪܡܫܐ ܟܐ ܒܫܠܚ، ܟܠܦܬܢ ܟܐ ܨܝܕܚ ܠܗ. ܗܠܒܬ ܐܕܝܐ ܓܘ ܕܐܗܐ ܥܕܢܐ، ܓܘ ܕܐܗܐ ܙܒܢܐ ܒܕܐܢܝ ܩܘܡܝܬ̈ܐ ܐܚܢܢ ܒܚܙܝܐ ܝܘܚ ܚܕܬܬܐ ܝܢܐ، ܐܝܢܐ ܟܠ ܚܕ ܟܐ ܡܨ ܡܢ ܟܠܦܬܐ ܕܓܢܗ ܥܒܕ. ܩܐ ܚܕܟܡܐ ܥܐܕܐ ܕܩܝܡܬܐ ܝܠܗ ܙܒܢܬܐ ܕܓܪܘܝܫܐ. ܐܝܢܐ ܩܐ ܕܝܢ ܥܐܕܐ ܕܩܝܡܬܐ ܝܠܗ ܥܐܕܐ ܕܩܝܡܬܐ ܕܡܫܝܚܐ ܘܡܘܕ ܡܥܢܝܐ ܐܝܬ ܠܗ. ܒܬܠܬܐ ܡܥܢܝܐ ܒܬ ܗܓܚ ܡܢ ܕܐܢܝ ܕܪ̈ܓܐ ܩܕ ܩܪܐ ܠܢ ܘܒܬ ܚܙܚ ܩܕ ܥܐܕܐ ܕܩܝܡܬܐ ܡܘܕ ܫܪܒܐ ܕܗܘܐ ܠܗ ܓܘ ܚܝܘܬܢ ܘܩܕ ܒܚܝܐ ܝܘܚ. ܥܐܕܐ ܕܩܝܡܬܐ ܡܚܙܘܝܐ ܝܠܗ ܩܕ ܝܫܘܥ ܝܠܗ ܡܪܝܐ. ܓܘ ܕܪܓܐ ܕ6 ܐܗܐ ܡܢܕܝ ܐܡܪܐ ܝܠܗ، ܐܡܪܐ، ܠܐ ܝܠܗ ܠܐܟܐ، ܡܠܐܟܐ ܐܡܪܐ ܩܐ ܒܟܬܬ̈ܐ، ܠܐ ܝܠܗ ܠܐܟܐ، ܩܝܡܐ ܝܠܗ، ܕܐܟܝ ܕܐܡܝܪܐ ܗܘܐ، ܬܝܡܘܢ ܘܚܙܝܡܘܢ ܠܕܘܟܐ ܕܓܘܗ ܡܘܬܒܐ ܗܘܐ ܡܪܢ. ܡܠܐܟܐ ܕܡܪܝܐ ܒܚܙܝܐ ܝܘܚ ܥܠ ܟܐܦܐ ܝܠܗ، ܕܦܢܐ ܕܒܝܬ ܩܒܘܪܐ ܝܠܗ، ܘܩܐ ܒܟܬܬ̈ܐ ܐܡܪܐ ܠܐ ܝܠܗ ܠܐܟܐ ܘܩܝܡܐ ܝܠܗ. ܚܕ ܡܢ ܡܥܢܝܐ ܕܩܝܡܬܐ ܐܗܐ ܝܠܗ ܩܕ ܝܫܘܥ ܝܠܗ ܡܪܝܐ ܘܗܘ ܓܠܒ ܠܗ ܥܠ ܡܘܬܐ ܘܐܝܬ ܠܗ ܚܘܟܡܐ ܥܠ ܡܘܬܐ. ܐܚܢܢ ܒܪܢܫܐ ܗܡܫܐ ܐܝܬ ܠܢ ܬܚܡܢܝܬ̈ܐ ܒܘܬ ܣܬܘܢܝܬ̈ܐ ܕܩܕ ܐܝܬܢ. ܒܟܬܬ̈ܐ ܐܝ ܥܕܢܐ ܒܐܬܝܐ ܝܢܐ ܥܠ ܒܝܬ ܩܒܘܪܐ، ܒܫܩܠܐ ܝܢܐ ܚܕܟܡܐ ܡܢܕܝܢ̈ܐ ܩܕ ܠܙܡ ܝܗܘܐ ܩܕ ܦܓܪܐ ܕܡܫܝܚܐ ܡܫܚܝ ܗܘܐ ܠܗ. ܐܝܢܐ ܗܕܟܐ ܬܚܡܘܢ ܗܘܐ ܩܕ ܡܫܝܚܐ ܡܝܬ ܠܗ ܓܘ ܒܝܬ ܩܒܘܪܐ ܝܠܗ، ܐܝܢܐ ܚܕ ܡܟܠܝܬܐ ܐܝܬܢ ܩܕ ܚܘܒܐ ܘܐܝܩܪܐ ܩܐ ܡܫܝܚܐ ܡܚܙܐ ܠܗ. ܘܐܝ ܝܠܗ ܩܕ ܚܕ ܟܐܦܐ ܪܒܐ ܓܘܪܐ ܟܘܢܕܪ ܗܘܐ ܥܠ ܒܝܬ ܩܒܘܪܐ، ܘܒܟܬܬ̈ܐ ܠܝܬ ܗܘܐ ܠܗܘܢ ܚܝܠܐ ܩܕ ܐܗܐ ܟܐܦܐ ܟܢܕܪܝ ܗܘܐ ܠܗ. ܩܕ ܓܘ ܐܘܪܚܐ ܐܗܐ ܡܢܕܝ ܬܚܡܘܢܐ ܝܢܐ، ܒܐܡܪܐ ܝܢܐ ܡܢܝ ܝܠܗ ܩܕ ܐܗܐ ܟܐܦܐ ܟܢܕܪܐ ܩܐ ܕܝܢ. ܐܚܢܢ ܗܡܫܐ ܐܝܬܠܢ ܟܐܦ̈ܐ، ܗܡܫܐ ܐܝܬܠܢ ܝܘܩܪ̈ܐ، ܗܡܫܐ ܐܝܬܠܢ ܟܬܪ̈ܐ، ܗܡܫܐ ܐܝܬܠܢ ܟܬܘܢܝܬ̈ܐ ܕܩܕ ܥܠ ܡܨܝܬܐ ܘܚܝܠܐ ܕܝܢ ܝܢܐ. ܐܡܪܚ ܐܗܐ ܫܘܠܐ ܐܡ ܥܕܢܬܐ ܒܬ ܗܘܐ، ܐܗܐ ܟܬܪܐ ܐܡ ܥܕܢܬܐ ܒܬ ܫܠܐ، ܐܗܐ ܡܪܥܐ ܐܡ ܥܕܢܬܐ ܒܬ ܦܪܩ. ܐܗܐ ܟܐܦܐ ܡܝ ܒܬ ܟܢܕܪܐ؟ ܐܝܟ ܕܐܢ ܒܝܠ ܡܪܝܐ ܘܒܝܠ ܕܝܢ ܐܝܬܢ ܪܒܐ ܡܟܠܝܬ̈ܐ، ܘܡܪܝܐ ܠܐ ܝܠܗ ܒܫܘܪܐ ܚܕ ܡܢܕܝ ܥܒܕ، ܐܝܢܐ ܐܚܢܢ ܐܝܬܠܢ ܐܝܩܪܐ. ܐܝܢܐ ܡܠܐܟܐ ܒܨܠܝܐ ܝܠܗ ܟܐܦܐ ܟܢܕܘܪܗ ܝܠܗ. ܡܠܐܟܐ ܟܐܦܐ ܠܐ ܝܠܗ ܟܢܕܘܪܗ ܩܕ ܡܫܝܚܐ ܐܡܨ ܡܢ ܓܘ ܕܡܝ̈ܬܐ ܩܡ ܘܦܠܛ، ܣܒܒ ܡܪܢ ܐܝܬ ܗܘܐ ܠܗ ܚܕ ܦܓܪܐ ܚܕܬܐ، ܘܟܐܦܐ ܠܐ ܡܨܐ ܡܟܠܝܬܐ ܥܒܕ ܗܘܐ ܩܬܗ. ܗܪ ܟܐܦܐ ܕܐܢ ܗܘܝ ܗܘܐ ܒܫܘܦܗ، ܡܪܢ ܩܝܡܐ ܗܘܐ ܘܦܠܝܛ ܗܘܐ. ܐܝܢܐ ܡܠܐܟܐ ܒܐܬܝܐ ܝܠܗ ܩܕ ܨܠܘܬܐ ܕܒܟܬܬ̈ܐ ܦܝܫܝ ܕܙܘܒܝܒܐ. ܩܕ ܒܟܬܬ̈ܐ ܝܕܥܝ ܐܠܗܐ ܨܠܘܬܐ ܒܫܡܥܐ ܝܠܗ، ܘܗܘܝ ܣܗܕ̈ܐ، ܐܬܝ ܚܙܝ ܩܕ ܒܝܬ ܩܒܘܪܐ ܒܛܠܬܐ ܝܠܗ. ܐܚܢܢ ܒܚܙܝܐ ܝܘܚ ܝܘܡܐ ܕܚܡܫܒܫܒܐ ܩܕ ܡܪܢ ܒܕܒܩܐ ܝܢܐ ܪܘܝܬܐ، ܡܚܝܐ ܝܢܐ ܥܠ ܙܩܝܦܐ، ܐܚܢܢ ܒܐܡܪܐ ܝܘܚ ܝܘܡܐ ܕܚܫܐ، ܝܘܡܐ ܕܩܕ ܡܪܢ ܦܝܫܐ ܡܚܝܐ ܥܠ ܩܝܣܐ ܙܩܝܦܐ، ܗܓܘܝ ܝܘܚ، ܚܕܟܡܐ ܐܝܬܢ ܡܢ ܥܙܝܙ̈ܐ ܒܪܚܫܐ ܝܢܐ ܥܠ ܒܝܬ ܩܒܘܪ̈ܘܬܐ. ܐܝܢܐ ܐܗܐ ܗܓܝܬܐ ܡܝ ܝܠܗ ܩܕ ܒܝܬ ܩܒܘܪܐ ܕܡܫܝܚܐ ܣܦܝܩܐ ܝܠܗ، ܘܐܗܐ ܗܝܒܝ ܩܐ ܕܝܢ ܝܗܒܠܗ. ܐܝܢܐ ܡܪܝܐ ܒܥܝܐ ܝܠܗ ܐܗܐ ܡܢܕܝ ܡܙܒܛ ܠܗ، ܘܒܝܕ ܡܠܐܟܐ ܐܡܪܐ، ܬܝܡܘܢ ܐܚܬܘܢ ܠܐ ܙܕܥܝܬܘܢ ܐܝܟ ܕܐܢܝ ܥܣܟܪ̈ܘܬܐ ܟܠܝܐ ܝܢܐ ܢܦܠ ܠܗܘܢ، ܣܒܒ ܒܚܙܝܐ ܝܢܐ ܚܩܪܐ ܕܐܠܗܐ ܘܡܠܐܟܐ، ܐܚܬܘܢ ܠܐ ܙܕܥܝܬܘܢ. ܬܝܡܘܢ ܚܙܝܡܘܢ ܠܐ ܝܠܗ ܠܐܟܐ ܐܝܟ ܐܡܝܪܐ ܗܘܐ، ܗܡܙܡܢܗ ܬܘܡܡܐ ܝܠܗ، ܘܩܝܡܐ ܝܠܗ ܘܠܐ ܝܠܗ ܠܐܟܐ. ܕܐܟܝ ܕܒܝܕܥܝܐ ܝܬܘܢ ܡܘܬܐ ܚܕ ܡܢܕܝ ܝܠܗ ܩܕ ܒܪܢܫܐ ܒܟܠ ܩܪܝܬܗ، ܒܟܠ ܝܕܥܬܗ، ܒܟܠ ܚܝܠܗ، ܠܐ ܝܠܗ ܒܫܘܪܐ ܚܕ ܟܪܐ ܥܒܕ. ܥܕܢܐ ܥܕܢܐ ܘܣܥܬ ܡܛܝܐ ܝܠܗ، ܘܪܘܚܐ ܦܠܛ ܠܗ ܡܢ ܓܘ ܦܓܪܐ، ܒܪܢܫܐ ܡܝܬܐ ܝܠܗ، ܗܝܟ ܟܪܐ ܠܝܬܢ. ܘܗܝܟ ܐܢܫܐ ܠܐ ܝܠܗ ܒܫܘܪܐ ܚܕ ܫܘܠܐ ܥܒܕ. ܩܐ ܕܐܗܐ ܐܢܝ ܒܟܬܬ̈ܐ ܠܐ ܝܗܘܐ ܬܚܡܘܢܐ ܩܕ ܡܪܢ ܒܬ ܩܡ، ܣܒܒ ܚܙܝܐ ܝܗܘܐ ܪܒܐ ܡܘܬܢ̈ܐ. ܐܝܢܐ ܠܐܟܐ ܒܚܙܝܐ ܝܘܚ ܡܠܐܟܐ ܐܗܐ ܡܫܬܘܠܘܟ ܒܝܗܒܐ ܝܠܗ ܩܕ ܬܝܡܘܢ ܚܙܝܡܘܢ ܡܪܢ ܩܝܡܐ ܝܠܗ ܘܡܪܢ ܠܐ ܝܠܗ ܠܐܟܐ. ܘܐܗܐ ܡܘ ܡܙܒܘܛܐ ܝܠܗ؟ ܩܕ ܝܫܘܥ ܝܠܗ ܡܪܝܐ، ܝܫܘܥ ܐܝܬ ܠܗ ܚܘܟܡܐ، ܐܝܬ ܠܗ ܚܝܠܐ، ܗܘ ܝܠܗ ܝܗܒܢܐ ܕܚܝ̈ܐ ܘܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ. ܩܐ ܕܐܗܐ ܦܘܠܘܣ ܓܘ ܚܕ ܡܢ ܐܓܪ̈ܝܬܗ، ܐܓܪܬܐ ܩܕܡܝܬܐ ܕܩܘܪ̈ܢܬܝܐ ܩܦܠܐܘܢ ܕ15، ܗܡܙܘܡܐ ܝܠܗ ܒܣ ܣܪܣܬܘܬܐ ܕܗܝܡܢܘܬܐ. ܗܘ ܢܣܝܢܐ ܕܩܕ ܦܘܠܘܣ ܥܒܝܕܐ ܗܘܐ، ܣܒܒ ܕܐܟܝ ܒܝܕܥܝܐ ܝܬܘܢ، ܦܘܠܘܣ ܬܦܝܩ ܠܗ ܥܡ ܡܫܝܚܐ ܩܝܡܐ ܡܢ ܓܘ ܕܡܝ̈ܬܐ. ܦܘܠܘܣ ܝܗܘܐ ܚܕ ܐܢܫܐ ܕܩܕ ܕܪܩܘܒܠܝܘܬܐ ܡܚܙܘܝܐ ܗܘܐ ܡܢ ܟܪܣܛܝܢܘܬܐ ܘܡܢ ܡܫܝܚܐ، ܐܝܢܐ ܥܕܢܐ ܡܪܢ ܒܬܦܩܐ ܝܠܗ ܒܝܗ، ܡܪܢ ܩܝܡܐ ܡܢ ܓܘ ܕܡܝ̈ܬܐ، ܦܘܠܘܣ ܗܘܐ ܠܗ ܚܕ ܣܗܕܐ. ܘܦܘܠܘܣ ܚܪܬܐ ܒܐܬܝܐ ܝܠܗ ܓܘ 1 ܩܘܪ̈ܢܬܝܐ 15 ܡܢ ܓܪܓܐ ܕ5 8، ܫܡܢ̈ܐ ܕܣܗܕ̈ܐ ܘܓܪܘܦܐ ܒܟܬܒܐ ܝܠܗ ܩܕ ܡܪܢ ܚܙܝܘܗ ܝܢܐ ܩܝܡܐ ܡܢ ܓܘ ܕܡܝ̈ܬܐ. ܕܐܟܝ ܒܝܕܥܝܐ ܝܬܘܢ ܡܪܢ 40 ܝܘܡܢ̈ܐ ܥܠ ܦܬܐ ܕܐܪܥܐ ܗܘܐ ܠܗ ܘܬܦܝܩ ܠܗ ܒܬܠܡܝ̈ܕܐ ܘܓܢܬ̈ܐ ܦܪ̈ܝܫܐ ܦܪ̈ܝܫܐ، ܐܢܝ ܗܘܐ ܠܗܘܢ ܣܗܕ̈ܐ ܩܕ ܡܪܢ ܚܝܐ ܝܠܗ ܘܡܪܢ ܩܝܡܐ ܝܠܗ. ܩܐ ܕܐܗܐ ܗܕܟܐ ܦܝܫܐ ܝܠܗ ܬܘܢܝܬܐ ܓܘ ܪ̈ܗܘܡܝܐ ܩܦܠܐܘܢ ܕ1 ܓܪܓܐ ܕ4. ܒܐܡܪܐ ܓܘ ܪ̈ܗܘܡܝܐ 1:4: ܗܘ ܕܦܝܫ ܠܗ ܝܕܝܥܐ ܒܪܘܢܐ ܕܐܠܗܐ ܒܚܝܠܐ ܕܪܘܚܐ ܕܩܕܝܫܘܬܐ ܒܝܕ ܩܝܡܬܗ ܡܢ ܓܘ ܡܝ̈ܬܐ. ܕܐܟܝ ܦܝܫ ܠܗ ܝܕܝܥܐ ܒܪܘܢܐ ܕܐܠܗܐ؟ ܕܐܟܝ ܦܝܫ ܠܗ ܝܕܝܥܐ ܩܕ ܡܪܝܐ ܝܠܗ ܒܩܝܡܬܐ ܡܢ ܓܘ ܕܡܝ̈ܬܐ؟ ܐܚܬܘܢ ܓܫܡܘܢ، ܟܡܐ ܐܚܢܢ ܬܘܕܝܬ̈ܐ ܡܣܒ̈ܐ ܘܕܝܢ̈ܐ ܐܝܬܠܢ ܓܘ ܟܠ ܕܘܢܝܐ، ܟܠ ܚܕ ܗܘܝܐ ܝܠܗ ܬܓܒܪܢܐ، ܟܠ ܬܓܒܪ̈ܢܐ ܡܝܬܐ ܝܢܐ ܓܘ ܒܝܬ ܩܒܘܪܐ ܝܢܐ ܘܓܪ̈ܡܐ ܕܣܦܝܣܐ ܝܢܐ. ܐܝܢܐ ܦܪܘܩܐ ܕܝܢ ܩܡܘܕܝ ܦܪܝܫܐ ܝܠܗ؟ ܠܐ ܝܠܗ ܩܕ ܟܪܣܛܝܢܘܬܐ ܕܚܕ ܡܣܒܐ ܝܠܗ ܩܕ ܐܚܟܝ ܟܪܣܛܝܢܐ ܒܪܚܫܐ ܝܢܐ ܒܬܪܗ، ܠܐ. ܟܪܣܛܝܢܘܬܐ ܐܣܝܪܬܐ ܝܠܗ ܒܡܫܝܚܐ، ܡܫܝܚܐ ܝܠܗ ܦܪܘܩܐ ܕܟܠ ܕܘܢܝܐ. ܣܒܒ ܐܚܟܝ ܡܫܝܚܐ ܩܝܡ ܠܗ ܡܢ ܓܘ ܕܡܝ̈ܬܐ ܘܗܠ ܐܒܕ ܚܝܐ. ܣܒܒ ܐܚܟܝ ܝܫܘܥ ܝܠܗ ܦܪܘܩܐ ܕܟܠ ܕܘܢܝܐ. ܣܒܒ ܐܚܟܝ ܝܫܘܥ ܛܝܡܐ ܦܘܪܥ ܠܗ. ܣܒܒ ܝܫܘܥ ܝܠܗ ܢܘܢܓܝ. ܝܫܘܥ ܝܠܗ ܗܘ ܕܩܕ ܐܠܗܐ ܩܒܘܠܗ ܝܠܗ. ܝܫܘܥ ܗܘ ܩܕ ܚܝܘܬܗ ܠܐ ܒܚܛܝܬܐ ܗܘܐ، ܐܝܢܐ ܒܘܬ ܚܛܪ ܕܚܛܝܬ̈ܐ ܕܝܢ ܡܝܬ ܠܗ. ܐܝܢܐ ܠܐ ܦܝܫ ܠܗ ܥܠ ܙܩܝܦܐ، ܠܐ ܦܝܫ ܠܗ ܓܘ ܒܝܬ ܩܒܘܪܐ، ܝܘܡܐ ܕܬܠܬܐ ܒܚܝܠܐ ܘܓܠܒܘܬܐ ܩܝܡ ܠܗ ܘܓܠܒ ܠܗ ܥܠ ܡܘܬܐ، ܕܫܡܢ، ܚܛܝܬܐ ܘܣܛܢܐ. ܐܝܢܐ ܚܕ ܡܢܕܝ ܕܒܚܙܝܐ ܝܘܚ، ܡܢ ܒܬܪ ܡܪܢ ܦܝܫ ܠܗ ܡܚܝܐ ܥܠ ܩܝܣܐ ܙܩܝܦܐ، ܦܓܪܗ ܡܨܠܘܝܐ ܝܢܐ ܡܬܘܒܐ ܝܢܐ ܓܘ ܒܝܬ ܩܒܘܪܐ. ܐܝܟ ܬܢܝܬ ܩܕ ܐܗܐ ܡܠܟܐ ܕܩܕ ܝܘܡܐ ܕܚܕܒܫܒܐ ܕܐܘܫܥܢܐ ܡܥܢܐ ܒܪܝܟܐ ܝܠܗ ܡܠܟܐ ܕܒܐܬܝܐ ܒܫܡܐ ܕܡܪܝܐ، ܐܗܐ ܡܠܟܐ ܕܘܠܗ ܫܡܝܛ ܠܗ، ܐܗܐ ܡܠܟܐ ܕܘܠܗ ܡܝܬ ܠܗ، ܐܚܪܢܐ ܠܝܬ ܠܗ ܗܝܟ ܚܝܠܐ. ܘܒܝܬ ܩܒܝܪܐ ܕܡܗܪܡܘܢ ܒܥܒܕܐ ܝܢܐ، ܣܪ̈ܒܙܐ ܕܒܟܠܝܐ ܝܢܐ، ܐܚܪܢܐ ܒܐܡܪܐ ܟܘ ܐܢܫܐ ܠܐ ܡܨܐ ܫܘܠܐ ܥܒܕ. ܐܝܢܐ ܡܢ ܒܬܪ ܬܠܬܐ ܝܘܡܢ̈ܐ ܗܝ ܥܕܢܐ ܒܩܝܡܐ ܝܠܗ، ܡܪܢ ܡܚܙܘܝܐ ܝܠܗ ܩܕ ܕܫܡܢ ܫܡܝܛ ܠܗ ܘܡܪܢ ܓܠܒܢܐ ܝܠܗ. ܘܡܠܐܟܐ ܐܗܐ ܡܢܕܝ ܩܐ ܒܟܬܬ̈ܐ ܐܡܪܐ ܝܠܗ، ܒܐܡܪܐ ܩܡܘܕܝ ܛܥܘܝܬܘܢ ܒܬܪ ܚܝܐ ܓܘ ܡܝ̈ܬܐ؟ ܗܘ ܚܝܐ ܝܠܗ، ܝܫܘܥ ܚܝܐ ܝܠܗ، ܗܘ ܡܪܝܐ ܝܠܗ، ܗܘ ܐܝܬ ܠܗ ܚܝܠܐ ܘܚܘܟܡܐ ܥܠ ܡܘܬܐ. ܒܝܕܥܝܬܘܢ ܓܘ ܕܘܢܝܐ ܒܐܡܪܐ ܝܘܡܐ 200,000 ܓܢܬ̈ܐ ܡܝܬܐ ܝܢܐ، 7 ܒܠܝܘܢ̈ܐ ܓܘ ܕܐܗܐ ܗܕ، ܚܕܟܡܐ ܒܘܫ ܙܘܕܐ، 7 ܒܠܝܘܢ̈ܐ ܓܡܥܬ ܐܝܬܢ ܓܘ ܕܘܢܝܐ، ܘܟܠܗ ܒܚܝܐ ܝܢܐ. ܐܝܢܐ ܗܝ ܥܕܢܐ ܒܚܝܐ ܝܘܬ ܩܐ ܡܫܝܚܐ، ܡܘܬܘܟ ܕܐ، ܡܘܬܢ ܕܗܘܝܐ ܝܠܗ ܡܘܬܐ ܕܙܕܝܩ̈ܐ، ܡܘܬܢ ܕܗܘܝܐ ܝܠܗ ܡܪܐ ܕܡܥܢܐ، ܡܘܬܐ ܠܐ ܝܠܗ ܒܫܘܪܐ ܓܠܒ ܥܠܢ، ܡܘܬܐ ܒܗܘܝܐ ܝܠܗ ܚܕ ܬܪܥܐ. ܘܩܐ ܕܐܗܐ ܐܚܢܢ ܗܝ ܥܕܢܐ ܥܙܝܙܢ ܒܕܟܪܐ ܝܘܚ، ܝܠ ܒܝܬ ܩܒܝܪܐ ܒܪܚܫܐ ܝܘܚ، ܩܝܡܬܐ ܕܡܪܢ ܐܗܐ message ܩܐ ܕܝܢ ܝܗܒܠܗ، ܐܝܬܢ ܩܝܡܬܐ، ܣܒܒ ܡܫܝܚܐ ܩܝܡ ܠܗ ܘܒܬ ܝܗܒܠ ܓܠܒܘܬܐ ܩܐ ܕܐܢܝ ܕܩܕ ܕܡܝܟܐ ܝܢܐ ܓܘܗ، ܐܘܦ ܗܘ ܒܬ ܡܩܝܡ ܒܓܠܒܘܬܐ. ܒܣ ܗܝܒܝܢ ܩܘܝܐ ܝܢܐ ܘܗܡܘܢܐ ܝܘܚ ܒܕܐܗܐ ܡܢܕܝ. ܗܝܟ ܡܢܕܝ ܠܐ ܡܨܐ ܩܡ ܡܪܝܐ ܕܒܩ ܠܗ. ܓܫܡܘܢ ܪܒܐ ܫܘܠܢ̈ܐ، ܪܒܐ ܦܘܠܚܢ̈ܐ. ܣܛܢܐ ܒܥܐ ܠܗ ܕܒܩ ܠܗ، ܝܗܘܕܐ ܡܘܦܠܚ ܠܗ، ܕܫܡܢ̈ܐ ܒܥܐ ܠܗ ܩܡ ܫܘܠܐ ܕܡܪܝܐ ܕܒܩܝ ܠܗ، ܣܛܢܐ ܒܥܐ ܠܗ، ܟܐܦ̈ܐ، ܡܗܪܡܘܡܐ ܕܪܗܘܡܝ، ܣܪ̈ܒܙܐ ܕܪܗܘܡܝ، ܚܘܟܡܐ ܕܪܗܘܡܝ، ܟܗܢ̈ܐ ܘܦܪ̈ܝܫܐ، ܐܘܦ ܡܘܬܐ ܗܝܟ ܚܕ ܡܢܗ ܠܐ ܒܘܫܪܗܘܢ ܝܣܪܝ ܠܗ ܘܚܡܝ ܠܗ ܓܘ ܒܝܬ ܩܒܝܪܐ. ܐܠܐ ܝܘܡܐ ܕܬܠܬܐ ܒܓܠܒܘܬܐ ܡܪܢ ܩܝܡ ܠܗ ܡܢ ܓܘ ܕܡܝ̈ܬܐ. ܗܪ ܗܕܟܐ ܗܘ ܡܢܕܝ ܕܩܕ ܡܪܢ ܩܐ ܕܝܢ ܩܘܒܠ ܠܗ، ܗܘ ܡܢܕܝ ܒܬ ܬܡܡ ܠܗ. ܗܝܟ ܡܢܕܝ ܠܐ ܡܨܐ ܡܟܠܐ ܒܪܘܟܬܐ ܕܩܕ ܡܪܝܐ ܩܐ ܕܝܢ ܗܘܕܪܐ ܠܗ. ܒܣ ܛܠܒܚ ܗܘܝ ܠܢ ܫܪܝܟܘܬܐ ܡܢܗ، ܝܕܥܚ ܗܘ ܬܪܥܐ ܕܡܪܝܐ ܦܬܝܚܐ ܝܠܗ، ܦܬܚ ܠܗ ܓܘ ܚܝܘܬܐ ܕܝܢ. ܗܝܟ ܒܪܢܫܐ، ܗܝܟ ܚܝܠܐ، ܗܝܟ ܚܘܟܡܐ ܠܐ ܡܨܐ ܕܒܩ ܠܗ، ܣܒܒ ܕܡܪܝܐ ܒܪܘܟܐ ܝܠܗ، ܡܪܝܐ ܟܝܕܢ ܝܠܗ ܘܡܪܝܐ ܦܘܪܩܢ ܝܠܗ. ܢܘܩܙܐ ܬܪܝ ܩܕ ܐܚܢܢ ܒܚܙܝܐ ܝܘܚ ܓܘ ܕܐܢܝ ܓܪ̈ܓܐ ܘܡܥܢܝܐ ܕܩܝܡܬܐ ܩܐ ܕܝܢ ܡܪܐ ܕܡܥܢܐ ܥܒܕ ܠܗ، ܩܕ ܒܪܢܫܐ ܩܕܪܐ ܐܝܬ ܠܗ. ܟܡܐ ܒܪܢܫܐ ܩܕܪܐ ܐܝܬ ܠܗ. ܓܘ ܓܪܓܐ 7 ܗܕܟܐ ܒܩܪܝܐ ܝܘܚ، ܒܐܡܪܐ: ܣܝܡܘܢ، ܡܠܐܟܐ ܒܓܠܕܘܬܐ، ܐܡܘܪܘܢ ܠܬܠܡܝ̈ܕܘܗܝ ܩܝܡ ܠܗ ܡܢ ܓܘ ܡܝ̈ܬܐ، ܘܒܬ ܐܙܠ ܡܢ ܩܕܡ ܕܝܘܟܘܢ ܠܓܠܝܠܐ، ܬܡܐ ܒܬ ܚܙܝܬܘܢ ܠܗ، ܗܐ ܐܡܝܪܝ ܠܘܟܘܢ. ܬܦܩܢܐ ܩܕܡܝܐ ܥܡ ܡܫܝܚܐ، ܝܢ ܬܢܐ ܡܫܝܚܐ ܬܦܝܩ ܠܗ ܝܗܘܐ ܒܟܬܬ̈ܐ ܘܡܪܝܡ ܡܓܕܠܝܬܐ. ܒܐܡܪܐ: ܣܝܡܘܢ ܒܓܠܕܘܬܐ ܘܐܡܘܪܘܢ ܠܬܠܡܝ̈ܕܐ. ܩܡܘܕܝ ܬܠܡܝ̈ܕܐ، ܩܕܡܝܬܐ ܬܠܡܝ̈ܕܐ؟ ܣܒܒ ܬܠܡܝ̈ܕܐ ܡܢ ܒܬܪ ܬܓܒܪ̈ܢܐ، ܪ̈ܥܝܐ ܘܡܪܐ ܡܝܬܐ ܝܠܗ، ܐܚܪܢܐ ܠܝܬ ܠܗܘܢ ܚܕ ܪܫܢܘܬܐ، ܠܝܬ ܠܗܘܢ ܚܕ ܬܓܒܪܢܐ. ܬܠܬ ܫܢ̈ܐ ܦܠܓܐ ܡܢܗ ܗܘܐ، ܝܘܠܦܢܗ ܫܡܝܥܐ ܗܘܐ، ܢܝܫܢܩܗ ܚܙܝܐ ܗܘܐ، ܘܒܗܝܒܝ ܗܘܐ ܩܕ ܐܗܐ ܝܠܗ ܡܫܝܚܐ، ܐܝܢܐ ܐܕܝܐ ܡܫܝܚܐ ܡܝܬܐ ܝܠܗ. ܩܐ ܕܐܗܐ ܒܗܝܒܝ ܝܢܐ، ܗܡܙܡܢ ܐܠܗܐ ܒܐܡܪܐ ܙܡܝܐ ܝܢܐ، ܒܟܝܐ ܝܢܐ، ܬܥܙܝ ܥܒܕܐ ܝܢܐ ܘܫܓܝܫܐ ܝܢܐ. ܐܢ ܐܗܘܠܬܐ ܕܝܢ ܗܘܝܐ ܝܢܐ ܚܕܟܡܐ ܥܕܢܬ̈ܐ، ܐܠܗܐ ܠܐ ܝܠܗ ܒܐܡܪܐ ܠܐ ܒܟܚ ܘܬܥܙܝ ܠܐ ܥܒܕܚ، ܠܐ ܦܫܡܚ، ܐܝܢܐ ܠܐ ܝܠܗ ܒܥܝܐ ܓܘ ܒܟܝܐ ܦܝܫܚ، ܠܐ ܝܠܗ ܒܥܝܐ ܓܘ ܦܫܡܬܐ ܦܝܫܚ، ܠܐ ܝܠܗ ܒܥܝܐ ܓܘ ܝܣܘܪܐ ܦܝܫܚ. ܘܩܐ ܕܐܗܐ ܒܐܡܪܐ ܓܠܕܐ ܚܘܫܘܢ ܬܝܡܘܢ ܩܐ ܬܠܡܝ̈ܕܐ ܩܕ ܦܠܛܝ ܘܝܕܥܝ ܩܕ ܡܘܕܝ ܩܘܡܬܐ ܩܘܝܡܬܐ ܝܠܗ. ܐܙܠܝ ܐܗܐ ܣܪܣܬܘܬܐ ܝܕܥܝ ܠܗ ܩܕ ܡܪܢ ܗܘܐ ܠܗ ܢܘܒܪܠܝܓܐ ܕܚܝ̈ܐ، ܝܢ ܛܥܘܢܬܐ ܩܕܡܝܬܐ. ܡܪܢ ܗܘܐ ܠܗ ܢܘܒܪܠܝܓ. ܝܥܢܝ ܡܘ؟ ܕܐܟܝ ܕܒܝܕܥܝܐ ܝܬܘܢ، ܥܕܢܐ ܢܘܒܪܠܝܓ ܕܚܕ ܝܡܝܫ، ܝܢ ܛܥܘܢܬܐ ܩܕܡܝܬܐ ܦܝܫܐ ܝܠܗ ܡܘܝܬܐ، ܝܥܢܝ ܗܘ ܝܡܝܫ، ܝܢ ܐܢܝ ܝܡܝܫ̈ܐ ܕܘܢܐ ܡܛܝܐ ܘܒܐܬܝܐ ܝܢܐ. ܐܝܢܐ ܕܐܟܝ ܕܒܝܕܥܝܐ ܝܬܘܢ ܡܪܢ ܠܐ ܝܗܘܐ ܐܢܫܐ ܩܕܡܝܐ ܕܩܝܡ ܠܗ ܡܢ ܓܘ ܕܡܝ̈ܬܐ. ܐܠܥܙܪ ܐܝܬ ܗܘܐ ܓܘ ܐܘܪܝܬܐ ܒܚܙܝܐ ܝܘܚ ܓܢܬ̈ܐ ܐܝܬ ܗܘܐ، ܒܣ ܩܡܘ ܒܐܡܪܐ ܢܘܒܪܠܝܓ؟ ܢܘܒܪܠܝܓ ܣܒܒ ܡܪܢ ܩܝܡ ܠܗ ܡܢ ܓܘ ܕܡܝ̈ܬܐ ܘܐܚܪܢܐ ܠܐ ܡܝܬ ܠܗ ܘܗܠ ܐܒܕ ܚܝܐ ܝܠܗ. ܐܠܥܙܪ ܡܝܬ ܠܗ، ܡܝܬ ܠܗ، ܐܝܢܐ ܡܪܢ ܗܠ ܐܒܕ ܚܝܐ ܝܠܗ. ܘܩܝܡܬܐ ܕܡܪܢ ܐܗܐ ܡܥܢܝܐ ܝܗܒܠܗ ܩܕ ܓܫܡܘܢ، ܐܢܝ ܡܝ̈ܬܐ، ܐܢܝ ܥܙܝܙ̈ܐ ܕܩܕ ܩܡ ܕܝܘܟܘܢ ܚܝܫܐ ܝܢܐ، ܡܝܘܩܪܝܬܘܢ ܒܟܐܦܐ ܕܒܝܬ ܩܒܝܪܐ، ܒܙܪܣܬܐ ܕܒܟܬܘܝܬܐ، ܘܒܪܚܫܬܘܢ ܒܬܦܩܬܘܢ ܒܝܗ، ܐܢܝ ܚܕ ܝܘܡܐ ܒܬ ܩܝܡܝ. ܣܒܒ ܡܪܢ ܩܝܡ ܠܗ، ܗܘܐ ܠܗ ܢܘܒܪܠܝܓ، ܗܘܐ ܠܗ ܛܘܦܣܐ، ܩܕ ܝܕܥܚ ܐܚܢܢ ܩܕ ܗܝܒܝܢ ܒܡܫܝܚܐ ܝܢܐ، ܐܘܦ ܩܝܡܬܐ ܩܐ ܕܐܢܝ ܐܝܬܢ، ܐܘܦ ܩܝܡܬܐ ܩܐ ܕܝܢ ܒܬ ܗܘܝܐ. ܘܦܘܠܘܣ ܐܗܐ ܓܠܒܘܬܐ ܓܘܪܬܐ ܡܕܘܥܐ ܠܗ ܟܕ ܒܐܡܪܐ ܡܪܢ ܐܬܐ ܠܗ ܐܚܢܢ ܗܘܝ ܠܢ ܚܝ̈ܐ. ܓܘ ܝܘܚܢܢ 10:10 ܒܐܡܪܐ ܒܘܬ ܕܐܗܐ ܒܪܘܢܐ ܕܐܢܫܐ ܐܬܐ ܠܗ، ܝܢ ܒܪܘܢܐ ܕܐܠܗܐ ܐܬܐ ܠܗ، ܩܕ ܚܝ̈ܐ ܘܚܝ̈ܐ ܙܘܕܐ ܗܘܝ ܠܢ. ܩܕ ܩܝܡܬܐ ܕܡܪܢ ܝܥܢܝ ܝܕܥܬܐ ܕܡܫܝܚܐ، ܝܥܢܝ ܬܦܩܬܐ ܒܡܫܝܚܐ، ܝܥܢܝ ܣܦܪܘܬܐ ܥܡ ܡܫܝܚܐ. ܐܚܢܢ ܚܕܘܝܬ̈ܐ ܪܒܐ ܟܐ ܡܚܒܚ ܠܗܘܢ، ܘܥܐܕܐ ܕܩܝܡܬܐ ܚܕ ܥܐܕܐ ܝܠܗ ܩܕ ܩܐ ܕܝܢ ܗܝܒܝ ܟܐ ܝܗܒܠ. ܐܝܢܐ ܓܫܡܘܢ ܓܘ ܪ̈ܗܘܡܝܐ ܩܦܠܐܘܢ ܕ6، ܒܝܢ ܟܡܐ ܕܙܪܓܐ ܩܪܢ ܠܐܝܩܪܘܟܘܢ، ܓܫܡܘܢ ܡܘܕܝ ܒܐܡܪܐ ܗܡܙܡܢ ܕܡܪܝܐ ܓܘ ܪ̈ܗܘܡܝܐ ܩܦܠܐܘܢ ܕ6، ܕܪܓܐ ܕ4 ܗܠ 6. ܒܬ ܩܪܢ ܡܢ ܪ̈ܗܘܡܝܐ ܩܦܠܐܘܢ ܕ6، ܕܪܓܐ ܕ4 ܗܠ 6. ܒܐܡܪܐ ܒܘܬ ܐܗܐ ܦܝܫܠܗ ܩܒܝܪܐ ܥܡܗ ܒܝܕ ܡܥܡܘܕܝܬܐ ܠܡܘܬܐ، ܕܐܟܝ ܕܩܝܡ ܠܗ ܡܫܝܚܐ ܡܢ ܓܘ ܡܝ̈ܬܐ ܒܝܕ ܫܘܒܚܐ ܕܒܒܐ، ܗܕܟܐ ܐܘܦ ܐܚܢܢ، ܩܐ ܕܝܢ ܒܐܡܪܐ، ܗܕܟܐ ܐܘܦ ܐܚܢܢ ܚܝܚ ܚܝ̈ܐ ܚܕܬܐ. ܐܢ ܫܘܪܟܐ ܝܘܚ ܥܡܗ ܒܡܘܬܗ، ܒܬ ܫܪܟܚ ܥܡܗ ܐܘܦ ܒܩܝܡܬܗ. ܣܒܒ ܒܝܕܥܝܐ ܝܘܚ ܕܒܪܢܫܢ ܥܬܝܩܐ ܦܝܫܠܗ ܙܩܝܦܐ ܥܡܗ، ܕܒܛܠ ܦܓܪܐ ܚܛܝܬܐ، ܕܠܐ ܗܘܚ ܐܚܪܢܐ ܩܘܠܐ ܕܚܛܝܬܐ. ܒܚܙܝܐ ܝܬܘܢ، ܥܐܕܐ ܕܩܝܡܬܐ ܡܥܢܝܘܗ ܝܠܗ ܚܕ ܫܪܝܟܘܬܐ ܥܡ ܡܫܝܚܐ. ܒܐܡܪܐ ܐܢ ܫܪܝܟܐ ܕܡܘܬܗ ܝܘܚ، ܫܪܝܟܐ ܕܩܝܡܬܗ ܝܘܚ. ܒܣ ܐܗܐ ܚܕ ܗܝܡܢܘܬܐ ܝܠܗ ܩܕ ܐܣܝܪܬܐ ܝܠܗ ܒܡܫܝܚܐ. ܚܕ ܫܪܝܟܘܬܐ ܝܠܗ. ܡܪܢ ܡܝܬ ܠܗ ܒܘܬ ܚܛܪ ܕܚܛܝܬܢ، ܠܐ ܝܠܗ ܠܐܙܡ ܗܘ ܫܘܠ ܡܪܢ ܥܒܕ ܠܗ ܐܚܢܢ ܠܐ ܡܨܚ ܥܒܕܚ ܠܗ. ܐܝܢܐ ܐܚܢܢ ܐܢ ܕܓܗ ܡܝܬܚ ܢܣܒܬ ܥܠ ܡܘ؟ ܢܣܒܬ ܥܠ ܒܪܢܫܐ ܥܬܝܩܢ. ܡܪܢ ܡܝܬ ܠܗ، ܡܘܬܝ ܠܗܘܢ ܓܘ ܒܝܬ ܩܒܘܪܐ، ܒܐܡܪܐ ܐܚܢܢ ܕܐ ܗܘ ܒܪܢܫܐ ܥܬܝܩܢ، ܬܚܡܢܝܬܢ، ܥܕܬܢ، ܐܘܪ̈ܚܬܢ، ܚܛܝܬܢ، ܡܬܚ ܠܗܘܢ ܓܘ ܒܝܬ ܩܒܘܪܐ. ܕܐܟܝ ܦܝܫܠܗ ܩܒܝܪܐ ܐܚܢܢ ܕܐ ܗܪ ܗܕܟܐ ܐܢܝ ܣܦܚ ܠܗܘܢ ܬܡܐ. ܐܝܢܐ ܡܪܢ ܒܓܠܒܘܬܐ ܩܝܡ ܠܗ، ܡܪܢ ܕܐܟܝ ܩܝܡ ܠܗ؟ ܒܚܕ ܦܓܪܐ ܚܕܬܐ ܩܝܡ ܠܗ. ܐܦܢ ܫܘܦܐ ܕܕܪ̈ܒܬܐ ܐܝܬ ܗܘܐ ܓܘ ܐܩܠܗ ܘܐܝܕܗ، ܐܝܢܐ ܒܓܠܒܘܬܐ ܒܚܕ ܦܓܪܐ ܚܕܬܐ ܩܝܡ ܠܗ. ܘܗܪ ܗܕܟܐ ܐܚܢܢ ܥܕܢܐ ܒܩܝܡܐ ܝܘܚ، ܒܩܝܡܐ ܝܘܚ ܪܘܚܢܐܝܬ ܡܢ ܓܘ ܚܛܝܬܢ، ܡܢ ܓܘ ܒܪܢܫܐ ܥܬܝܩܐ، ܡܢ ܓܘ ܚܠܛܢ، ܘܚܝ̈ܐ ܚܕܬܐ ܡܬܘܚ ܝܘܚ، ܬܚܡܢܝܬ̈ܐ ܚܕܬܐ، ܢܝܫܐ ܚܕܬܐ، ܦܘܠܚܢܐ ܚܕܬܐ. ܘܪܘܚܐ ܕܐܠܗܐ ܕܟܘܝܢ ܠܗ ܘܬܡܘܙܢ ܠܗ ܘܝܚ ܐܝܟ ܕܗܘ ܒܪܢܫܐ ܚܕܬܐ، ܕܐܟܝ ܓܘ ܩܘܪ̈ܢܬܝܐ ܒܐܡܪܐ ܡܢܕܝܢ̈ܐ ܥܬܝܩ̈ܐ ܥܒܝܪܗܘܢ، ܗܐ ܟܠ ܡܢܕܝ ܚܕܬܐ ܒܗܘܝܐ ܝܠܗ. ܓܘ ܡܫܝܚܐ ܐܝܬܢ ܚܕܬܐ، ܐܝܬܢ ܚܕܘܬܐ، ܐܝܬܢ ܫܚܠܦܬܐ. ܘܐܗܐ ܚܕ ܫܪܝܟܘܬܐ ܝܠܗ. ܝܥܢܝ ܩܝܡܬܐ ܕܡܪܢ ܒܚܕ ܡܥܢܝܐ ܝܠܗ ܩܝܡܬܐ ܕܝܢ. ܡܪܢ ܩܝܡ ܠܗ ܡܢ ܓܘ ܕܡܝ̈ܬܐ، ܐܚܢܢ ܗܡܘܢܐ ܝܘܚ، ܐܝܢܐ ܐܗܐ ܗܝܡܢܘܬܐ ܟܪ ܡܬܘܝܐ ܝܠܗ ܠܒܢ ܥܠ ܚܝܘܬܢ، ܐܘܦ ܩܐ ܕܝܢ ܡܩܘܡܐ ܝܠܗ ܡܢ ܓܘ ܚܛܝܬܢ. ܐܚܢܢ ܡܢ ܦܬܐ ܗܪ ܗܘ ܦܪܨܘܦܐ ܝܘܚ، ܐܝܢܐ ܡܢ ܠܒܐ ܫܘܚܠܦܐ ܝܘܚ. ܥܕܬܢ ܫܚܠܘܦܐ ܝܢܐ، ܓܫܩܬܢ ܫܚܠܘܦܐ ܝܢܐ، ܬܚܡܢܝܬܢ ܫܚܠܘܦܐ ܝܢܐ، ܗܡܙܡܝܬܢ ܫܚܠܘܦܐ ܝܢܐ، ܐܘܦ ܫܪܝܟܘܬܢ ܫܚܠܘܦܐ ܝܠܗ. ܐܚܪܢܐ ܥܕܢܐ ܡܬܘܝܚ ܡܢ ܐܠܗܐ، ܒܩܪܝܐ ܝܘܚ ܘܨܠܘܝܐ ܝܘܚ، ܗܘܝܚ ܐܢܫ̈ܐ ܕܐܠܗܐ ܡܗܘܡܢ̈ܐ، ܘܒܐܡܪܐ ܝܘܚ ܐܚܢܢ ܒܬ ܡܫܡܥܚ ܥܠ ܐܠܗܐ، ܐܚܢܢ ܒܬ ܒܥܝܚ ܪܙܝ ܥܒܕܚ ܠܗ ܐܠܗܐ. ܣܒܒ ܚܛܝܬ̈ܐ ܕܝܢ ܩܐ ܡܫܝܚܐ ܡܚܝ ܠܗܘܢ ܥܠ ܩܝܣܐ ܙܩܝܦܐ، ܘܡܪܢ ܒܘܬ ܚܛܪ ܕܝܝ ܡܝܬ ܠܗ ܥܠ ܩܝܣܐ ܙܩܝܦܐ. ܐܚܪܢܐ ܐܢܐ ܠܐ ܝܘܢ ܒܥܝܐ ܡܢܕܪܫ ܒܚܛܝܬܝ ܐܢܝ ܕܪ̈ܒܬܐ ܡܕܟܪܢ ܠܗܘܢ. ܐܝܢܐ ܐܢܝ ܕܪ̈ܒܬܐ ܕܡܫܝܚܐ ܡܚܙܘܝܐ ܝܢܐ ܩܕ ܗܘ ܒܘܬ ܕܝܝ ܡܝܬܐ ܝܠܗ، ܗܘ ܦܘܚܠܐ ܝܠܗ، ܩܕ ܠܐ ܒܚܛܝܬܐ ܚܝܢ، ܩܕ ܗܘ ܩܕ ܡܝܬ ܠܗ ܒܘܬ ܚܛܝܬܝ ܘܩܝܡ ܠܗ ܒܘܬ ܚܛܪ ܕܙܕܝܩܘܬܝ. ܘܐܗܐ ܚܕ ܣܪܣܬܘܬܐ ܝܠܗ ܩܕ ܒܚܙܝܐ ܝܘܚ ܡܪܢ ܡܝܬ ܠܗ ܘܩܝܡ ܠܗ ܩܕ ܩܐ ܕܝܝ ܩܐ ܕܝܘܟܘܢ ܬܢܐ ܡܘܕܝ ܕܪܓܐ ܐܝܬܠܢ. ܐܚܪܢܐ ܠܐ ܝܘܚ ܪ̈ܓܘܬܐ ܘܓܒܝܐ، ܐܚܢܢ ܝܘܚ ܒܢܘܢ̈ܐ ܕܐܠܗܐ. ܘܐܝܟ ܒܢܘܢ̈ܐ ܕܐܠܗܐ ܕܟܝ̈ܐ ܘܩܕܝܫ̈ܐ ܘܙܕܝܩ̈ܐ ܚܝܚ. ܡܐܝܟܐ ܝܠܗ ܩܕܝܫܘܬܐ؟ ܡܐܝܟܐ ܝܠܗ؟ ܙܐ ܡܢ ܡܪܝܐ، ܠܐ ܡܢ ܕܝܢ. ܐܚܢܢ ܠܝܬܢ ܚܕ ܡܢܕܝ ܥܒܕܚ ܬܢܚ ܐܢ ܙܘܠܐ ܠܒܫܚ ܠܗܘܢ ܒܬ ܗܘܚ ܙܕܝܩ̈ܐ، ܠܐ. ܠܒܫܬܐ ܕܡܪܝܐ ܝܠܗ، ܗܝܡܢܘܬܐ ܕܡܪܝܐ ܝܠܗ، ܦܘܠܚܢܐ ܕܐܠܗܐ ܝܠܗ، ܫܦܩܬ ܕܐܠܗܐ ܝܠܗ ܩܕ ܩܐ ܕܝܢ ܥܒܕ ܠܗ ܩܕܝܫ̈ܐ. ܘܐܝܟ ܒܢܘܢ̈ܐ ܕܐܠܗܐ ܒܝܕܥܝܐ ܝܘܚ ܡܐ ܝܘܚ، ܡܘܕܝ ܕܪܓܐ ܐܝܬܠܢ، ܡܘܕܝ ܦܘܠܚܢܐ ܐܝܬܠܢ، ܡܐ ܝܘܚ ܐܚܢܢ ܓܘ ܡܫܝܚܐ. ܝܕܥܝܬܘܢ ܗܡܙܡܢ ܐܠܗܐ ܒܐܡܪܐ ܐܚܢܢ ܡܐ ܝܘܚ ܓܘ ܡܫܝܚܐ؟ ܐܚܢܢ ܝܘܚ ܙܓܕ̈ܐ ܕܡܫܝܚܐ. ܐܚܢܢ ܝܘܚ ܒܢܘܢ̈ܐ ܕܐܠܗܐ. ܐܚܢܢ ܝܘܚ ܕܘܣܬ̈ܐ ܕܡܫܝܚܐ. ܐܚܢܢ ܝܘܚ ܝܪܘܬܐ ܥܡ ܡܫܝܚܐ. ܐܚܢܢ ܝܘܚ ܗܝܟܠܐ ܕܡܫܝܚܐ. ܐܚܢܢ ܝܘܚ ܗܕܡ̈ܐ ܕܦܓܪܐ ܕܡܫܝܚܐ. ܐܚܢܢ ܝܘܚ ܒܪܝܬܐ ܚܕܬܐ. ܐܚܢܢ ܝܘܚ ܩܕܝܫ̈ܐ ܓܘ ܡܫܝܚܐ. ܐܚܢܢ ܝܘܚ ܦܘܠܚܢܐ ܕܐܝܕܐ ܕܡܪܝܐ. ܐܚܢܢ ܝܘܚ ܓܘܒܝ̈ܐ ܕܡܫܝܚܐ. ܐܚܢܢ ܝܘܚ ܒܢܘܢ̈ܐ ܕܒܪܐ. ܐܚܢܢ ܝܘܚ ܫܪ̈ܝܟܐ ܕܣܝܥܬܐ ܐܠܗܝܬܐ. ܐܚܢܢ ܥܡ ܡܪܝܐ ܒܦܠܚܐ ܝܘܚ. ܐܚܢܢ ܝܘܚ ܟܐܦ̈ܐ ܚܝ̈ܐ. ܘܒܫܦܩܬ ܕܡܪܝܐ ܕܐܟܝ ܦܘܠܘܣ ܒܐܡܪܐ، ܝܘܚ ܗܘ ܡܢܕܝ ܕܩܕ ܝܘܚ. ܘܐܝܬܠܢ ܐܗܐ ܕܪܓܐ ܓܘ ܕܐܗܐ ܕܘܢܝܐ. ܟܕ ܓܫܩܬܢ ܠܚܝܘܬܐ ܪܒܐ ܒܥܝܐ ܝܠܗ ܦܪܝܫܬܐ ܡܢ ܕܗܘ ܡܢܕܝ ܐܢܫ̈ܐ ܒܚܙܝܐ ܝܢܐ، ܐܢܫ̈ܐ ܒܣܦܪܐ ܝܢܐ، ܝܢ ܐܢܫ̈ܐ ܒܚܫܒܐ ܝܢܐ. ܣܒܒ ܡܪܢ ܓܘ ܕܝܢ ܝܠܗ. ܘܡܢܕܝ ܕܬܠܬܐ، ܢܘܩܙܐ ܕܬܠܬܐ ܩܕ ܒܬ ܗܓܚ، ܒܬ ܦܪܩܚ ܘܒܬ ܨܠܚ ܐܠܗܐ ܩܕ ܚܝܘܬܐ ܡܥܢܐ ܡܨܚ ܠܗ ܓܘ ܡܫܝܚܐ. ܓܘ ܓܪܓܐ ܕ10 ܒܐܡܪܐ، ܗܝܓܗ ܐܡܝܪܗ ܐܠܗ ܝܫܘܥ: ܠܐ ܙܕܥܝܬܘܢ، ܣܝܡܘܢ ܡܘܪܘܢ ܠܐܚܘܢܘ̈ܬܝ ܕܐܙܠܝ ܠܓܠܝܠܐ، ܬܡܐ ܒܬ ܚܙܝ ܠܝ. ܬܦܩܬܐ ܥܡ ܡܪܢ ܚܕ ܡܢܕܝ ܝܠܗ، ܐܝܢܐ ܚܪܬܐ ܗܘܝܘܟ ܠܗ ܚܕ ܦܘܠܚܢܐ، ܗܘܝܘܟ ܠܗ ܚܕ ܚܠܡܬ، ܗܘܝܘܟ ܠܗ ܚܕ ܚܒܪܐ ܩܕ ܬܢܝܬ ܘܡܡܛܝܬ. ܘܒܝܕܥܝܐ ܕܚܝܘܬܐ ܡܪܐ ܕܡܥܢܐ ܝܠܗ ܓܘ ܡܫܝܚܐ. ܐܚܢܢ ܟܡ ܡܨܚ ܐܢܐ ܚܝ̈ܐ ܙܒܢܢܝ̈ܐ ܚܝܚ ܠܗܘܢ، ܪܒܐ ܒܪܢܫ̈ܐ ܒܚܝܐ ܝܢܐ، ܩܐ ܓܢܝܗܝ ܒܚܝܐ ܝܢܐ، ܒܠܟܐ ܕܪܒܐ ܚܕܝܐ ܝܢܐ ܩܐ ܓܢܝܗܝ، ܠܐ ܝܢܐ ܟܪܣܛܝܢ̈ܐ، ܠܐ ܝܢܐ ܐܙܠܢ̈ܐ ܕܥܘܡܪܐ، ܪܒܐ ܕܒܠܟܐ ܕܚܝܘܬܝܗܝ ܚܕ ܣܗܡܐ ܨܦܝܝ ܝܠܗ. ܐܝܢܐ ܥܕܢܐ ܒܪܫܐ ܕܥܠ ܣܪܣܬܘܬܐ ܕܗܝܡܢܘܬܐ، ܥܠ ܟܪܝܘܬܐ ܕܙܒܢܐ ܘܚܝ̈ܐ، ܡܚܣܢ ܒܩܕܡܝܬܐ ܕܥܬܝܩܐ ܒܐܡܪܐ، ܐܚܢܢ ܒܘܫ ܙܘܕܐ ܒܪܫܐ ܝܘܚ ܥܠ ܟܬܒܐ ܩܕܝܫܐ ܒܐܡܪܐ ܡܘܕܝ ܝܢܐ ܚܝ̈ܐ ܕܒܪܢܫܐ. ܐܝܟ ܚܕ ܗܘܓܐ ܝܢܐ، ܐܝܟ ܚܕ ܕܢܐ ܩܝܢܘܬܐ ܝܢܐ، ܐܝܟ ܚܕ ܘܪܕܐ ܐܕܝܘܡ ܐܝܬܢ ܩܘܕܡܐ ܒܬ ܡܛܐ ܠܗ. ܚܝ̈ܐ ܟܪܝܐ ܝܢܐ، ܒܣ ܚܕ ܡܢܕܝ ܒܪܫܐ ܝܘܚ. ܐܢܐ ܚܝܢ، ܐܝܢܐ ܚܝܝ ܗܘܝܐ ܡܪܐ ܕܦܝܕܐ، ܡܪܐ ܕܛܥܘܢܬܐ، ܡܪܐ ܕܦܠܛܐ، ܚܝܢ ܩܐ ܡܫܝܚܐ. ܘܐܬܪܐ ܕܚܝܘܬܐ، ܡܥܢܝܐ ܕܚܝܘܬܐ ܝܠܗ ܓܘ ܡܫܝܚܐ. ܓܘ ܡܫܝܚܐ ܚܝܘܬܐ ܕܝܢ ܐܝܬ ܠܗ ܡܥܢܝܐ. ܩܕ ܙܕܘܥܝܬܐ ܒܐܬܝܐ ܝܢܐ. ܐܢܝ ܒܟܬܬ̈ܐ ܒܙܕܥܝܐ ܝܢܐ، ܐܝܢܐ ܒܐܡܪܐ ܠܐ ܙܕܥܝܬܘܢ. ܡܪܢ ܕܐܟܝ ܐܬܐ ܒܐܡܪܐ. ܐܕܝܘܡ ܠܐ ܚܝܚ ܓܘ ܙܕܘܥܬܐ، ܐܠܐ ܒܐܡܪܐ ܣܝܡܘܢ ܡܘܪܘܢ ܠܐܚܘܢܘ̈ܬܝ ܐܙܠܝ ܠܓܠܝܠܐ. ܐܕܝܘܡ ܐܝܬܠܢ ܚܕ ܦܘܠܚܢܐ ܐܚܢܢ، ܐܕܝܘܡ ܐܝܬܠܢ ܚܕ ܚܠܡܬ ܐܚܢܢ. ܠܐ ܚܫܒܚ ܚܬܡܢ ܓܪܓ ܗܘܚ ܩܫܐ ܘܫܡܫܐ ܩܕ ܚܕ ܫܘܠܐ ܥܒܕܚ ܠܗ. ܐܝܢܐ ܚܕ ܡܢܕܝ ܝܠܗ ܓܗܐ ܡܢ ܐܠܗܐ ܫܩܠܚ ܚܕ ܫܘܠܐ ܥܒܕܚ ܠܗ. ܐܗܐ ܡܢܕܝ ܪܒܐ ܐܢܢܩܝܬܐ ܝܠܗ. ܐܢ ܡܢ ܡܪܝܐ ܚܕ ܡܢܕܝ ܠܐ ܗܘܐ ܠܢ ܝܬܒܚ ܗܪ ܗܕܟܐ ܗܡܙܡܚ، ܐܝܐ ܪܒܐ ܠܐ ܝܠܗ ܡܪܐ ܟܪ. ܐܝܢܐ ܓܪܓ ܬܦܩܚ ܒܡܪܝܐ، ܡܢ ܡܪܝܐ ܫܩܠܚ ܘܚܒܪܐ ܕܡܪܝܐ ܬܢܚ ܠܗ. ܘܚܝܘܬܐ ܕܝܢ ܒܬ ܗܘܝܐ ܡܪܐ ܕܡܥܢܝܐ. ܓܫܡܘܢ، 12 ܬܠܡܝ̈ܕܐ ܝܢܐ، 12 ܓܢܬ̈ܐ ܝܢܐ، ܫܘܠܐ ܒܪܚܫܐ ܠܩܕܡܝܐ. ܐܝܢܐ ܚܕ ܡܢܝܗܝ ܒܨܘܪܐ ܝܠܗ. ܝܗܘܕܐ. ܣܪܒ ܠܗ ܡܫܝܚܐ، ܦܫܡ ܠܗ، ܐܝܢܐ ܐܗܐ ܦܫܡܬܗ ܠܐ ܝܗܘܐ ܩܐ ܬܝܒܘܬܐ، ܠܐ ܝܗܘܐ ܩܐ ܚܠܛܗ، ܠܐ ܝܗܘܐ ܫܚܠܦܐ، ܚܫ ܓܢܗ ܬܠܝܐ ܠܗ ܩܛܝܠܐ ܠܗ، 11 ܓܢܝܗܝ ܦܝܫܠܗ. ܐܝܢܐ ܡܣܒܒ ܕܝܗܘܕܐ ܡܗܘܡܢܐ ܠܐ ܗܘܐ ܠܗ، ܒܕܐܗܐ ܡܥܢܝܐ ܠܐ ܝܠܗ ܩܐ ܫܘܠܐ ܕܡܪܝܐ ܦܝܫܠܗ. ܐܠܗܐ ܫܘܠܗ ܠܐ ܠܒܠ ܠܗ ܩܕܡܝܗܝ، ܠܐ، ܐܠܗܐ ܫܘܠܗ ܒܬ ܠܒܠ ܠܗ ܩܕܡܝܗܝ، ܘܐܠܗܐ ܒܚܙܝܐ ܝܬܘܢ ܚܪܬܐ ܓܘ ܦܪܟܣܝܣ ܚܕ ܐܢܫܐ ܡܬܘܒܐ ܝܠܗ، ܒܐܡܪܐ ܦܪܘܫܘܢ، ܚܕ ܐܢܫܐ ܡܬܘܒܐ ܝܠܗ ܫܘܦܐ ܕܝܗܘܕܐ. ܐܟܐ ܣܪܣܬܘܬܐ ܩܕ ܥܕܢܐ ܓܘ ܐܘܪܝܬܐ ܒܪܝܬܐ ܒܚܙܝܐ ܝܘܚ، ܒܝܕ ܠܐ ܡܨܝܬܐ ܕܚܕ ܐܕܡ ܚܛܝܬܐ ܥܒܪܐ ܓܘ ܕܘܢܝܐ، ܠܘܛܬܐ ܐܬܐ ܠܗ، ܡܪܥܐ ܘܡܘܬܐ، ܐܠܐ ܝܗܘܐ ܢܩܫܐ ܕܐܠܗܐ. ܩܕ ܐܠܗܐ ܠܐ ܚܙܐ ܩܐ ܫܡܝܐ ܗܘܕܪܐ ܠܗ، ܐܠܐ ܒܪܘܢܗ ܫܘܕܪܗ، ܐܕܡ ܬܪܝ. ܐܕܡ ܩܕܡܝܐ ܢܦܠ ܠܗ، ܫܡܛ ܠܗ، ܢܦܠ ܠܗ، ܘܡܘܝܐ ܠܗ ܠܘܛܬܐ. ܐܕܡ ܬܪܝ ܡܫܝܚܐ ܓܠܒ ܠܗ، ܩܪܡܢܐ ܗܘܐ ܠܗ، ܡܘܝܐ ܠܗ ܒܪܟܬܐ، ܡܘܝܐ ܠܗ ܓܠܒܘܬܐ ܥܠ ܚܛܝܬܐ، ܡܘܝܐ ܠܗ ܚܝ̈ܐ ܚܕܬܐ ܩܐ ܒܪܢܫܘܬܐ، ܩܕ ܐܚܢܢ ܠܐ ܚܝܚ ܓܘ ܚܛܝܬܐ، ܐܚܢܢ ܫܚܠܦܚ ܐܝܟ ܒܢܘܢ̈ܐ ܕܐܠܗܐ، ܘܝܕܥܚ ܝܘܚ ܣܗܕ̈ܐ ܕܡܫܝܚܐ. ܚܕ ܣܪܣܬܘܬܐ ܝܠܗ ܒܐܡܪܐ 43 ܡܠܝܘܢ̈ܐ ܐܢܫ̈ܐ ܒܘܬ ܚܛܪ ܡܫܝܚܐ ܣܗܕ̈ܐ ܗܘܝܐ ܝܢܐ ܗܠ ܐܕܝܐ. ܐܚܢܢ ܐܢܐ ܦܝܠܡܐ ܕܩܕܝܡܝ ܒܚܙܝܐ ܝܘܚ ܕܐܟܝ ܐܢܐ ܟܪ̈ܣܛܝܢܐ ܩܡ ܐܪܝܐ ܪܦܘܝܐ ܝܗܘܐ. ܐܢܫܐ ܬܚܡܘܢ ܠܗ، ܠܐ ܡܨܝ ܗܘܐ ܫܦܪܝ ܗܘܐ، ܠܐ ܡܨܝ ܗܘܐ ܕܓܠܝ ܗܘܐ. ܠܐ ܡܨܝ ܗܘܐ ܩܐ ܓܢܗ ܚܕ ܕܪܓܐ ܩܢܝ ܗܘܐ ܓܘ ܚܘܟܡܐ ܘܬܢܝ ܗܘܐ ܒܒܐ ܐܗܐ ܚܘܟܡܐ ܚܝܠܢܐ ܫܒܘܩ ܡܢ ܕܐܢܝ، ܠܐ ܡܨܚ ܪܫܐ ܒܪܫܐ ܗܘܚ، ܒܬ ܩܛܠܝ ܠܢ. ܐܝܢܐ ܩܡ ܦܬܐ ܕܐܠܗܐ ܡܘܕܝ؟ ܡܘܚܒ̈ܐ، ܐܚܢܢ، ܐܢܐ، ܐܚܬܘܢ، ܟܠ ܚܕ ܡܢܢ ܚܕ ܝܘܡܐ ܚܘܫܒܢܐ ܒܬ ܝܗܒܚ ܩܐ ܡܪܝܐ. ܗܪ ܗܕܟܐ ܠܐ ܝܠܗ ܚܘܪܝ؟ ܡܪܢ ܕܡܗ ܚܘܪܝ ܠܐ ܝܠܗ ܬܦܝܚܐ ܠܟܣ ܙܩܝܦܐ، ܚܘܪܝ ܠܐ ܝܠܗ ܩܝܡܐ ܡܢ ܓܢ ܡܝ̈ܬܐ، ܚܘܪܝ ܩܐ ܕܝܘܟܘܢ ܠܐ ܝܠܗ ܦܘܪܩܐ. ܚܝܘܬܐ ܕܝܢ ܝܠܗ ܡܪܐ ܕܡܥܢܐ. ܘܐܢ ܚܝܚ ܩܐ ܡܪܢ ܓܪܓ ܚܝܚ، ܐܝܢܐ ܓܪܓ ܚܘܫܒܢܐ ܝܗܒܚ. ܐܗܐ ܟܠ ܟܬܒܐ ܩܕܝܫܐ ܐܝܬܢ. ܐܢ ܚܕ ܟܟܪܐ ܐܝܬܠܢ، ܬܪܝ ܐܝܬܠܢ، ܬܠܬܐ ܐܝܬܠܢ، ܚܡܫܐ ܐܝܬܠܢ، ܐܠܗܐ ܚܘܫܒܢܐ ܒܬ ܛܠܒ. ܡܪܝܐ ܬܢܝ ܬܐ ܚܙܢ ܒܕܗܘ ܟܟܪܐ ܕܝܗܒ ܠܝ ܡܘ ܥܒܕ ܠܘܟ. ܐܠܗܐ، ܐܠܗܐ ܕܚܘܒܐ ܝܠܗ. ܐܝܢܐ ܐܠܗܐ ܒܥܝܐ ܝܠܗ ܚܕ ܡܢܬܝܚ ܓܘ ܟܠ ܚܕ ܣܗܡܐ ܕܩܕ ܐܝܬܠܢ. ܝܕܥܚ ܚܠܡܬ ܩܐ ܡܪܢ ܝܠܗ ܛܝܡܐ ܦܪܝܬܐ. ܘܚܝܘܬܐ ܕܝܢ ܡܪܐ ܕܡܥܢܐ ܝܠܗ. ܩܝܡܬܐ ܕܡܪܢ ܝܠܗ ܡܫܛܘܪܐ ܗܘ ܚܒܪܐ ܒܘܫ ܨܦܝܝ ܕܩܕ ܐܝܬܢ ܓܘ ܟܪܣܛܝܢܘܬܐ ܘܩܐ ܟܠ ܕܘܢܝܐ. ܚܕ ܩܘܡܬܐ ܝܠܗ ܩܕ ܐܕܝܘܡ ܝܘܡܐ ܕܐ ܚܕܘܬܐ ܡܐ ܝܠܗ، ܦܨܚܐ ܡܐ ܝܠܗ. ܐܚܢܢ ܪܒܐ ܟܐ ܬܢܚ ܥܐܕܘܟܘܢ ܗܘܐ ܒܪܝܟܐ، text ܫܕܪܚ، email ܫܕܪܚ، ܙܝܓܐ ܟܐ ܡܚܚ. ܐܗܐ ܒܪܝܟܘܬܐ ܓܘ ܡܫܝܚܐ ܝܠܗ. ܣܒܒ ܗܘ ܒܘܪܟܢ ܝܠܗ. ܐܠܗܐ ܒܘܪܟܢ ܝܠܗ ܒܝܕ ܡܪܢ، ܓܘ ܫܡܐ ܕܡܫܝܚܐ ܦܝܫܐ ܝܘܚ ܒܘܪܟܐ، ܒܩܝܡܬܐ ܕܡܪܢ ܦܝܫܐ ܝܘܚ ܒܘܪܟܐ. ܐܗܐ ܩܘܡܬܐ 2000 ܫܢ̈ܐ ܩܕܡ ܐܕܝܐ ܩܘܒܡ ܠܗ. ܐܝܢܐ ܐܕܝܘܡ ܕܐ ܡܪܢ ܚܝܐ ܝܠܗ. ܣܒܒ ܠܐ ܝܗܘܐ ܐܚܟܝ ܗܝ ܥܕܢܬܐ، ܐܕܝܘܡ ܕܐ ܡܪܢ ܦܠܚܢ ܝܠܗ. ܠܐ ܝܗܘܐ ܬܢܐ ܚܕ ܪܒܝ ܝܗܘܐ ܐܬܐ ܠܗ 2000 ܫܢ̈ܐ ܩܕܡ ܐܕܝܐ ܡܝܬ ܠܗ، ܐܠܗܐ ܡܢܚ، ܪܒܐ ܨܦܝܝ ܐܢܫܐ ܝܗܘܐ. ܠܐ، ܗܘ ܩܝܡ ܠܗ، ܚܝܐ ܝܠܗ، ܡܪܝܐ ܝܠܗ، ܥܠ ܝܡܝܢܐ ܕܒܒܐ ܝܬܝܒܐ ܝܠܗ، ܘܐܡܪܐ ܓܘ ܟܘܠܣܝ ܒܝܕܥܝܬܘܢ ܡܘ ܐܡܪܐ، ܓܘ ܟܘܠܣܝ 1:27 ܐܡܪܐ ܡܫܝܚܐ ܚܝܐ ܓܘܘܟܘܢ، ܝܢ ܒܠܒܘܟܘܢ. ܡܫܝܚܐ ܚܝܐ ܒܠܒܘܟܘܢ. ܘܩܝܡܬܐ ܕܡܪܢ ܐܗܐ ܫܘܚܠܦܐ ܒܡܝܐ ܝܠܗ. ܩܝܡܬܐ ܕܡܪܢ ܡܝܐ ܝܠܗ ܫܘܚܠܦܐ ܓܘ ܡܪܝܡ ܡܓܕܠܝܬܐ، ܐܝ ܩܕ ܕܡܥܐ ܕܥܝܢܘܗ ܒܨܠܝܐ ܝܗܘܐ، ܓܘ ܒܝܬ ܩܒܘܪܐ ܝܗܘܐ، ܘܠܐ ܝܗܘܐ ܒܝܕܥܐ ܡܪܗ ܐܝܟܐ ܝܠܗ. ܩܝܡܬܐ ܕܡܪܢ ܒܟܝܘܗ ܫܚܠܘܦܗ ܝܠܗ ܘܒܥܒܕܗ ܝܠܗ ܚܕܘܬܐ. ܩܝܡܬܐ ܕܡܪܢ ܦܪܣܬ ܝܗܒܠܗ ܩܐ ܦܛܪܘܣ. ܐܚܢܢ ܒܪܢܫܐ ܪܒܐ ܓܗ̈ܐ ܟܐ ܛܪܛܡܚ، ܟܐ ܚܠܛܚ، ܟܐ ܕܥܪܚ. ܐܝܬܢ ܪܒܐ ܐܢܫ̈ܐ ܡܢ ܗܝܡܢܘܬܐ ܒܕܪܢܐ، ܐܝܢܐ ܡܢܕܪܫ ܦܪܣܬ ܗܘܝܐ ܝܠܗ. ܬܠܬܐ ܟܐ ܣܪܝܒܗ ܗܘܐ، ܐܝܢܐ ܐܢ ܚܙܝܬܘܢ ܩܐ ܡܠܐܟܐ ܘܡܫܝܚܐ، ܐܗܐ ܡܢܕܝ ܬܪܝ ܟܐ ܡܢܚܘܫܘܢ ܩܐ ܬܠܡܝ̈ܕܐ ܘܩܐ ܦܛܪܘܣ ܬܝܡܘܢ. ܩܐ ܡܘܕܝ؟ ܣܒܒ ܦܛܪܘܣ ܠܐ ܝܗܘܐ ܝܗܘܕܝܐ. ܦܛܪܘܣ ܡܢ ܒܬܪ ܣܪܝܒ ܠܗ ܡܫܝܚܐ، ܝܐܡܪ ܠܐ ܝܘܢ ܒܝܕܥܝܗ، ܦܫܡ ܠܗ، ܒܟܐ ܠܗ، ܬܘܒ ܠܗ ܘܕܥܪ ܠܗ. ܘܡܪܝܐ ܗܡܫܐ ܬܪܥܗ ܦܬܝܚܗ ܝܠܗ، ܐܡܪܐ ܬܝܡܘܢ ܟܣܠܝ. ܩܕ ܩܘܒܠ ܠܗ ܘܒܥܐ ܠܗ ܡܢ ܠܒܐ ܕܦܛܪܘܣ ܦܠܛܐ، ܬܢܐ ܦܛܪܘܣ، ܐܢܬ ܣܪܝܒ ܠܘܟ ܩܬܝ، ܐܝܢܐ ܐܢܐ ܠܐ ܝܘܢ ܣܪܝܒܘܟ، ܘܐܢܐ ܡܚܘܒܘܟ ܝܘܢ، ܐܢܐ ܬܚܡܘܢܐ ܝܘܢ ܒܕܝܘܟ، ܐܢܐ ܐܝܬ ܠܝ ܚܠܡܬ، ܐܝܬ ܠܝ ܦܘܠܚܢܐ ܩܐ ܕܝܘܟ، ܐܢܐ ܒܝܕܥܝܐ ܝܘܢ ܘܐܢܐ ܐܡܝܪܘܟ ܝܘܢ ܗܘܐ. ܐܠܗܐ ܟܠ ܡܢܕܝ ܒܘܬ ܕܝܢ ܒܝܕܥܝܐ ܝܠܗ، ܐܝܢܐ ܒܝܕ ܡܥܢܐ ܠܐ ܝܠܗ ܩܕ ܟܘ ܙܥܘܪ ܒܥܝܐ ܚܝܚ، ܐܝܟ ܗܘ ܒܥܝܐ ܝܠܗ ܚܝܚ. ܩܝܡܐ ܡܢ ܓܘ ܕܡܝ̈ܬܐ ܒܚܕ ܚܝ̈ܐ ܚܕܬܐ. ܦܪܣܬ ܝܗܒܠ ܐܠܗܐ ܩܐ ܕܝܢ ܕܐ ܦܪܣܬ ܝܗܒܠ، ܪܒܐ ܦܪܣܬ ܝܗܒܠ ܩܕ ܒܠܟܐ ܕܠܐ ܝܘܚ ܚܙܝܐ. ܐܝܢܐ ܡܫܝܚܐ ܚܝܐ ܝܠܗ، ܩܐ ܕܝܢ ܦܪܣܬ ܝܗܒܠ ܩܕ ܕܒܪܢ ܟܡܐ ܕܚܫܢܬܐ ܗܘܝܐ، ܐܦܢ ܠܐ ܡܨܚ ܫܚܠܦܚ ܠܗ ܟܘܡܐ ܕܩܕ ܩܘܡ ܠܗ، ܐܝܢܐ ܕܥܬܝܕܢ ܣܦܚ ܠܗ ܓܘ ܐܝܕܬܐ ܕܐܠܗܐ. ܟܕ ܚܝܐ ܝܠܗ ܡܩܕܡܬܐ ܠܐ ܙܕܥܢ. ܗܘ ܚܝܐ ܝܠܗ، ܐܢܐ ܠܐ ܙܕܥܢ. ܩܡܘܕܝ؟ ܚܕ ܙܡܪܬܐ ܫܦܝܪܬܐ. ܣܒܒ ܟܐ ܝܕܥܢ ܕܥܬܝܕ ܒܐܝܕܬܐ ܕܐܠܗܐ ܝܠܗ. ܒܣ ܚܝܘܬܐ ܟܐ ܕܟܪܐ، ܣܒܒ ܝܫܘܥ ܚܝܐ ܝܠܗ. ܣܒܒ ܗܘ ܡܪܝܐ ܝܠܗ. ܣܒܒ ܗܘ ܫܚܠܘܦܐ ܝܠܗ. ܩܝܡܬܐ ܕܡܪܢ ܩܐ ܬܠܡܝ̈ܕܐ ܫܘܚܠܦ ܠܗ، ܐܢܝ ܙܕܥܝ ܗܘܘ، ܐܢܝ ܒܗܝܒܝ ܗܘܘ، ܐܢܝ ܒܟܝܐ ܗܘܘ، ܗܘܐ ܠܗܘܢ ܣܗܕ̈ܐ ܚܝ̈ܐ ܘܡܠܝܐ ܡܢ ܪܘܚܐ ܕܐܠܗܐ، ܠܐ ܐܚܟܝ ܒܠܫܢܐ ܘܒܦܘܡܐ، ܐܠܐ ܒܚܝܘܬܐ ܒܢܝܫܢܩܐ ܩܐ ܡܫܝܚܐ ܚܩܪܗܘܢ ܘܡܘܪܡ ܠܗܘܢ. ܐܕܝܘܡ ܡܪܝܐ ܚܝܐ ܝܠܗ ܩܕ ܬܦܩ ܒܕܝܝ ܘܒܕܝܘܟܘܢ. ܡܘܕܝ ܝܠܗ ܕܡܥܐ ܕܥܝܢܐ؟ ܩܡܘܕܝ ܫܓܝܫܐ ܝܘܚ؟ ܩܡܘܕܝ ܒܒܟܝܐ ܝܘܚ؟ ܡܘܕܝ ܝܠܗ ܝܘܩܪܢ؟ ܡܘܕܝ ܟܐܦܐ ܐܝܬܠܢ ܩܕ ܒܥܝܐ ܝܘܚ ܡܪܝܐ ܟܢܕܪܐ؟ ܗܘ ܟܐ ܡܨܐ ܚܫܢ ܡܚܕܪܐ ܥܠ ܚܕܘܬܢ، ܙܒܘܢܘܬܢ ܥܠ ܚܝܠܐ، ܘܩܐ ܕܝܢ ܚܝܠܢ ܘܓܠܒܢܐ ܗܘܚ. ܬܝܡܘܢ ܟܠ ܐܢܝ ܒܘܪܟܬܐ ܕܡܪܝܐ ܗܘܕܪܐ ܠܗ ܥܠ ܦܬܐ ܕܐܪܥܐ ܩܬܢ. ܐܕܝܘܡ ܝܘܡܐ ܒܗܝܡܢܘܬܐ ܫܩܠܚ ܠܗܘܢ. ܘܓܘ ܡܫܝܚܐ ܚܝܚ ܒܕܘܠܬܡܢܕܘܬܐ. ܘܚܝܚ ܒܚܝܠܐ ܕܪܘܚܗ ܘܚܘܙܘܪܗ. ܘܓܘ ܕܐܗܐ ܓܠܒܘܬܐ ܗܘܚ ܚܕܝܐ. ܨܠܚ ܨܠܘܬܐ. ܒܒܐ ܩܕܝܫܐ، ܒܫܡܐ ܕܡܪܢ ܓܘ ܗܘܙܘܪܘܟ ܝܘܚ ܘܫܟܘܪܘܟ ܝܘܚ ܩܐ ܕܐܗܐ ܥܕܢܐ ܘܦܪܣܬ ܩܕ ܡܘܚܠܝܐ ܠܘܟ ܩܬܢ. ܚܕ ܫܢܬܐ ܐܚܪܬܐ، ܚܕ ܝܘܡܐ ܐܚܪܢܐ، ܚܕ ܚܕܒܫܒܐ ܒܪܝܟܐ. ܟܠ ܝܘܡܢ̈ܐ ܕܝܘܟ ܐܢܬ ܒܪܝܐ ܝܘܬ، ܐܝܢܐ ܐܗܐ ܝܘܡܐ ܦܪܝܫܐܝܬ ܡܕܟܘܪ ܠܗ، ܐܢܬ ܒܓܠܒܘܬܐ ܩܝܡ ܠܘܟ ܡܢ ܓܘ ܕܡܝ̈ܬܐ. ܗܝ ܡܪܝܐ ܓܘ ܟܪܣܛܝܢܘܬܐ ܐܝܬܢ ܓܠܒܘܬܐ، ܓܘ ܕܝܘܟ ܐܝܬܢ ܓܠܒܘܬܐ، ܘܐܢܬ ܒܝܗܒܐ ܓܘ ܚܝ̈ܐ ܕܝܢ ܗܘܝܐ ܓܠܒܘܬܐ. ܩܝܡܚ ܡܢ ܓܘ ܐܘܪ̈ܚܬܢ ܥܬܝܩ̈ܐ، ܬܚܡܢܝܬ̈ܢ ܥܬܝܩ̈ܐ ܘܚܠܛܐ ܡܢ ܟܠ ܚܕ ܡܢܕܝ ܕܩܕ ܐܣܝܪܢ ܝܠܗ، ܡܐ ܝܠܗ ܫܓܘܫܝܐ ܢܪܗܬܘܬܐ، ܡܐ ܝܠܗ ܕܘܒܪܘܬܐ ܘܦܪܫܬܐ، ܘܒܫܡܐ ܕܝܘܟ ܓܠܒܢܐ ܗܘܚ ܥܠ ܕܫܡܢ، ܥܠ ܚܛܝܬܐ، ܥܠ ܙܕܘܥܬܐ ܡܪܢ ܣܘܓܘܠ. ܗܘܚ ܣܗܕ̈ܐ ܚܝ̈ܐ ܕܝܘܟ، ܚܘܕܬܐ ܚܘܠܢ̈ܐ ܘܓܘܪܘܣܐ ܓܘ ܫܡܐ ܩܕܝܫܐ ܕܝܘܟ. ܚܘܫ ܡܪܝܐ ܚܝܚ ܩܐ ܕܝܘܟ ܣܒܒ ܒܝܕܥܝܐ ܝܘܚ ܐܢܐ ܚܝ̈ܐ ܙܒܢܢܝ̈ܐ ܓܘ ܕܝܘܟ ܡܪܐ ܕܡܥܢܢܐ. ܒܝܗܒܐ ܝܘܚ ܒܘܫ ܙܘܕܐ ܥܘܡܩܐ ܗܘܝ ܠܢ ܓܘ ܚܘܒܐ ܕܝܘܟ. ܒܝܗܒܐ ܝܘܚ ܒܘܫ ܙܘܕܐ ܓܪܘܣܚ ܓܘ ܦܘܠܚܢܐ ܕܝܘܟ. ܒܝܗܒܐ ܝܘܚ ܒܘܫ ܙܘܕܐ ܩܪܒܢܚ ܐܠܘܟ، ܐܢܬ ܩܕ ܥܡܢܘܐܝܠ ܥܡܢ ܝܘܬ. ܒܪܟ ܟܠ ܛܝܦܢ، ܝܡܝܢܘܟ ܗܘܝܐ ܥܠܘܢ ܡܢ ܪܫܝܗܝ، ܢܛܪܬ ܠܗܘܢ، ܒܣܡܬ ܠܗܘܢ، ܒܪܟܬ ܠܗܘܢ، ܓܘܒܬ ܠܗܘܢ ܡܪܝܐ ܒܚܩܪܘܟ ܩܐ ܛܒܬܐ، ܘܗܘܙܘܪܘܟ ܦܝܫܐ ܚܙܝܬܐ، ܗܕܪܬ ܠܢ ܓܘ ܕܐܢܝ ܙܒܢ̈ܐ ܐܚܪ̈ܝܐ ܩܐ ܐܬܝܬܐ ܕܬܪܝܢܘܟ، ܗܘ ܫܘܠܐ ܕܣܘܦܝܐ ܝܘܬ، ܗܘ ܚܒܪܐ ܕܐܡܝܪܐ ܝܘܬ، ܠܒܠܚ ܠܗ، ܡܡܛܚ ܠܗ، ܬܢܚ ܠܗ ܘܬܡܡܚ ܠܗ. ܫܟܘܪܘܟ ܝܘܚ ܡܪܝܐ ܩܕ ܝܗܒܐ ܡܢ ܫܦܩܬ. ܒܒܐ، ܟܠܗ ܐܢܐ ܒܛܠܒܐ ܝܘܚ ܒܗܝܡܢܘܬܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ. ܐܡܝܢ.